ອີກບໍ່ດົນປີນັ້ນມື້ແລ້ວ ບາດນີ້ໂຍມພໍ່ໂຍມແມ່ ຄັນນັບໄປ ກະອີກບໍ່ກີ່ປີ ອີກບໍ່ກີ່ມື້ ເຮົາກໍຕ້ອງຊິໄດ້ພັດພາກຈາກກັນ ເປັນເລື່ອງທຳມະດາ, ບໍ່ຈາກເປັນກະຈາກຕາຍ, ຜົນສຸດທ້າຍແລ້ວກະຕ້ອງຈາກຢູ່ດີ. ຄືການຈາກ ຄືການພັດພາກ, ເຮົາຕ້ອງໄດ້ປະສົບພົບເຈີກັນສູ່ຜູ້ສູ່ຄົນ. ເພິ່ນບອກວ່າສັງສາລະວັດນີ້ມັນຍາວ ມັນໄກ ມັນເຍີນ. ສັງສາລະວັດນີ້ເຮົາໄດ້ມາພົບເຈີກັນຍ້ອນບຸນຍ້ອນກຸສົນ, ເຮົາຍັງໄດ້ມາພົບມາພໍ້ກັນ. ບໍ່ມີສິ່ງໃດຊິເປັນເລື່ອງບັງເອີນເກີດຂຶ້ນມາ, ລ້ວນແຕ່ເປັນນຳບຸນພາວາສະໜາ ເຮົາຍັງໄດ້ມາພົບມາພໍ້ມາເຈີກັນໃນຄາວຄັ້ງນີ້. ເພິ່ນວ່າທາດຍ່ອມເຂົ້າໄປຫາດ້ວຍທາດ, ຄົນບຸນ ຄົນມີສິນ ຄົນມີທຳ ກໍຍ່ອມເຂົ້າໄປຫາຄົນມີສິນ ຄົນມີທຳ, ຄົນມີບາບມີກຳ ກໍຍ່ອມເຂົ້າໄປຫາຄົນມີບາບມີກຳ. ສັງສາລະວັດນີ້ ພະພຸດທະເຈົ້າເພິ່ນບອກວ່າມັນຍາວເດີ, ມັນຍາວ ມັນໄກ ມັນເຍີນ. ຄັນຊິປຽບທຽບເໝືອນກັບນ້ຳຕາຂອງເຮົາ, ເຮົາຮ້ອງໄຫ້ທຸກຂະເວທະນາຄ່ຳຄວນຫາ. ຄັນຊິປຽບໄປແລ້ວ ນ້ຳໃນມະຫາສະໝຸດທັງສີ່ກໍບໍ່ຫຼາຍສ່ຳນ້ຳຕາເຮົາ. ຄັນຊິປຽບທຽບວ່າ ກອງກະດູກຂອງເຮົາ ທີ່ເຮົາຕາຍເຮົາເກີດນີ້ຢູ່ລ່ຳໄປນີ້, ພູເຂົາເວປຸລະນີ້ຍັງບໍ່ສ່ຳກອງກະດູກຂອງເຮົາ. ຈັ່ງຊັ້ນແລ້ວມັນຍາວ ມັນເຍີນຄັກຫຼາຍ. ເພິ່ນບອກວ່າ ພະພຸດທະເຈົ້າເພິ່ນເລີຍຕັດບອກວ່າ ສັງສາລະວັດນີ້ໄມ່ມີທີ່ສຸດ ໄມ່ມີເບື້ອງຕົ້ນ ໄມ່ມີທ່າມກາງ. ເມື່ອເຫຼົ່າສັດຜູ້ມີອະວິຊຊາເປັນເຄື່ອງກັ້ນ ມີຕັນຫາເປັນເຄື່ອງຜູກ, ສັດເຫຼົ່ານັ້ນໄດ້ສະເຫວີຍທຸກ ຄວາມເຜັດຮ້ອນ ຄວາມພິນາດ, ໄດ້ເພີ່ມພູນປັດຕະພີທີ່ເປັນປ່າຊ້າຕະຫຼອດການລະນານເໝືອນສັນນັ້ນ. ຖ້າມີບຸກຄົນໜຶ່ງວຽນວ່າຍໄປມາຢູ່ຕະຫຼອດກັບໜຶ່ງ, ເຂົາເພິ່ງມີໂຄງກະດູກ, ຮ່າງກະດູກ, ກອງກະດູກໃຫຍ່ເທົ່າພູເຂົາເວປຸລະນີ້. ຖ້າກອງກະດູກນັ້ນຈະເປັນຂອງທີ່ຈະເພິ່ງລວມກັນໄດ້ ແລະ ກອງກະດູກທີ່ສະສົມໄວ້ແລ້ວນັ້ນກໍໄມ່ເພິ່ງໝົດໄປ. ເພາະເຫດໃດເລົ່າ? ເພາະເຫດວ່າ ສັງສາລະວັດນີ້ໄມ່ມີທີ່ສຸດ, ໄມ່ມີເບື້ອງຕົ້ນ, ໄມ່ມີທ່າມກາງ. ເມື່ອເຫຼົ່າສັດຜູ້ມີອະວິຊຊາເປັນເຄື່ອງກັ້ນ, ມີຕັນຫາເປັນເຄື່ອງຜູກ, ສັດເຫຼົ່ານັ້ນໄດ້ສະເຫວີຍທຸກ, ຄວາມເຜັດຮ້ອນ, ຄວາມພິນາດ, ໄດ້ເພີ່ມພູນປັດຕະພີທີ່ເປັນປ່າຊ້າຕະຫຼອດການລະນານເໝືອນສັນນັ້ນ. ຄືເຮົາວຽນວ່າຍຕາຍເກີດ, ຕາຍເກີດຢູ່ລ່ຳໄປ ຍ້ອນສາມໂຕ ຄືກິເລດ, ກຳ, ວິບາກ. ເຂົາເລີຍເອີ້ນວ່າວັດຕະວົນສາມ. ຕໍ່ເມື່ອມີກິເລດ ແລ້ວກໍກໍ່ໃຫ້ເກີດກຳ, ຕໍ່ເມື່ອກໍ່ໃຫ້ເກີດກຳແລ້ວ ແລ້ວກໍຍັງມາເກີດວິບາກ, ຕໍ່ເມື່ອເກີດວິບາກກໍກໍ່ໃຫ້ເກີດກິເລດ. ມັນໝູນວຽນໄປຢູ່ຈັ່ງຊີ້ ບໍ່ຈົບບໍ່ສິ້ນຈັກເທື່ອ ໂຍມພໍ່ໂຍມແມ່. ເພິ່ນເລີຍເອີ້ນວ່າວັດຕະວົນສາມ, ມັນໝູນໄປຢູ່ຈັ່ງຊີ້. ເພາະຍ້ອນຫຍັງບາດນີ້? ຍ້ອນມີອະວິຊຊາເປັນເຄື່ອງກັ້ນ, ມີຕັນຫາເປັນເຄື່ອງຜູກ. ອະວິຊຊາຄືຄວາມບໍ່ຮູ້ໃນອະລິຍະສັດ, ຕັນຫາຄືຄວາມທະຍານຢາກ, ຄວາມຢາກໄດ້, ຄວາມຢາກມີ, ຄວາມຢາກເປັນ, ສຸດແລ້ວກໍມີແຕ່ຄວາມຢາກເທົ່ານັ້ນ. ເຮົາກໍເລີຍມີກິເລດ, ມີເຊື້ອໃນຢາງແຫ່ງພືດນັ້ນໆ. ເໝືອນດັ່ງບາລີເພິ່ນບອກວ່າ ອັນຍະຕະລັງ ບີຈັງ ເຂດເຕ ວຸດຕັງ ວິລູຫະຕິ ປຽບເໝືອນພືດຢ່າງໃດຢ່າງໜຶ່ງທີ່ຫວ່ານລົງແລ້ວໃນພື້ນແຜ່ນດິນ ຍ່ອມງອກຂຶ້ນໄດ້. ປະທະວີສັນຈະ ອາຄັມມາ ສິເນຫັນຈະ ຕະທູພະຍັງ ເພາະອາໄສເຫດແຫ່ງແຜ່ນດິນ ແລະ ເຊື້ອໃນຢາງແຫ່ງພືດນັ້ນໆ ເຮົາຍັງມີຢາງຢູ່ເດີ ໂຍມພໍ່ໂຍມແມ່ເຮົາທ່ານທັງຫຼາຍ. ເຮົາຍັງມີຢາງຢູ່ ຕາບໃດທີ່ຍັງມີຢາງຢູ່ ເຮົາກໍຍັງວຽນວ່າຍຕາຍເກີດຢູ່ລ່ຳໄປ. ເພິ່ນກໍເລີຍບອກວ່າ ຊີວິດຂອງເຮົານີ້ປຽບເໝືອນກັບພືດໃນຢາງ ຫຼື ພືດທີ່ມີເຊື້ອໃນຢາງ ເໝືອນກັບໝາກໄມ້. ໝາກໄມ້ຕ່າງໆນີ້ ຍ້ອນມັນມີເຊື້ອ ມັນມີຢາງ ເພິ່ນວ່າ ຍ້ອນມັນມີເຊື້ອມີຢາງ ມັນເລີຍເຮັດໃຫ້ເກີດໄດ້. ເບິດເຊື້ອ ຫຼື ເບິດຢາງຍາມໃດແລ້ວ ຍາມນັ້ນແລ້ວມັນຊິບໍ່ເກີດຂຶ້ນ. ແມ້ຊີວິດຂອງຄົນເຮົາຄືກັນ, ຄັນເຮົາຕາຍກໍຕາຍແຄ່ຮ່າງກາຍ, ຈິດຂອງເຮົານີ້ກໍໄປຕາມພົບພູມຕ່າງໆ ຈັ່ງຊີ້ເປັນຕົ້ນຢູ່ລ່ຳໄປ ຕາມບຸບພະກຳທີ່ເຮົາເຮັດ ເຮົາທຳ ເຮົາສ້າງ. ມີເລື່ອງໜຶ່ງ ອາດຕະມາພາບຊິຍົກຕົວຢ່າງ ໃຫ້ອອກຕົນຍາດໂຍມໄດ້ຟັງວ່າ ສັງສາລະວັດນີ້ມັນຍາວ ມັນໄກ ມັນເຍີນ. ໝາຍຄວາມວ່າຄົນເຮົານີ້ຕາຍເກີດ ຕາຍເກີດຢູ່ລ່ຳໄປ. ຄົນເຮົານີ້ ຫຼື ສັບພະສັດນີ້ຕາຍເກີດ ຕາຍເກີດຢູ່ລ່ຳໄປ. ບາງເທື່ອກໍເປັນສັດເດຍລະສານແດ່, ບາງເທື່ອກໍເປັນສັດນະລົກ, ບາງເທື່ອກໍເປັນອະສຸລະກາຍ, ບາງເທື່ອກໍເປັນເປດຢູ່ລ່ຳໄປ, ບາງເທື່ອກໍເປັນເທວະດາດີຂຶ້ນມາແດ່, ບາງເທື່ອກໍໄປເປັນພົມ, ຢູ່ຈັ່ງຊີ້ບໍ່ຈົບບໍ່ສິ້ນຈັກເທື່ອ, ວົນວຽນວ່າຍຕາຍເກີດຢູ່ນີ້ຢູ່ລ່ຳໄປ.